ଘରକେ ଗଲେ କାଁ କରବ ଯେ? ଘରକେ ଗଲେ କାଁ କରବ କହ ତ? ନାଇଁ ଦେବା, ନାଇଁ ଦେବା। ପଢ଼ି ସାରିଲେ ସିନା ନାଇଁ ଦେବା। ନାଇଁ ପଢ଼ ପାଠ। ପଢ଼ଲେ। ପଢ଼ଲେ ଚାକରି କରବ ଯେ ହୋ। ହେଁ? ଛେଲ୍ ଚରାବ। ନଲକୁଆଁ ଆଡ଼େ ଅଛେ। ଦେଖିଛେଁ ମୁଇଁ। ଆରେ ଓ, ପାଠ ପଢ଼ଲେ ଚାକରି ନାଇଁ କର? ନାଇଁ କର, ଛେଲ୍ ଚରାମି। ହେଁ? ଛେଲ୍ ଚରାମି। ଛେଲ୍ କାଏଁ ଚରାବ?